नमस्कार जय जगन्नाथ दिलीप टीचिंग पॉइंट यूट्यूब चैनल को समस्त स्वागत पे मैंने आमर आज देखा ये वीडियो रे ओडिया व्याकरण सबुबले सब परीक्षा समस्त को व्याकरण टी कष्ट लगी थाए किंतु आज आम व्याकरण को सरल भाव में प्रांजल भाव में बुझा आज आम ओडिया व्याकरण संधि विषयटी को पढ़ा नवम श्रेणी माध्यमिक व्याकरण बहिर ये हूँ संधि प्रकरण। प्रथम जानिबा संधि कौन संधि क्या कहुए ना निकटतम वर्णद्वयर मिलन द्वारा पदगुड़िकर एकपदीकरण को संधि कहुए। यहाँ हूँ तार संधिर संज्ञा। संधि अर्थ कौन वाक्य संक्षेपण श्रुति माधुर्य पद लालित्य आलंकारिक परिप्रकाश संधिर नितांत आवश्यक रही। उदाहरण देखा संधि किपरि होउछि। हिमालय ब्रह्मर्षि तथा देवर्षि मानकर तपस्या स्थली अटे। यही वाक्य हिमालय गोटे संधिपद ताको आम संधि भांगिले कौन हम हिमयुक्त आलय ब्रह्मर्षि ब्रह्मयुक्त ऋषि देवर्षि देवयुक्त ऋषि। यही ऋषि सकल सदाचार संपन्न अटंती और सर्वदा जगदीश्वर चिंतार निमग्न रही था। एतिर कौन संधिपद रही सदाचार जगदीश्वर। गंगा नदी मध्य यही पर्वतरु निर्गत होइछि। यही वाक्य संधिपद होछि निर्गत। जगज्जनक कल्याण उद्देश्य से निरंतर दीर्घपथ अतिक्रम कर चली। यही वाक्य दुईटी संधिपद रही गोटे हूँ जगज्जन आ गोटे संधि हूँ निरंतर। तो तार संधि विच्छेद केमती करिया देखिबा। सदाचार सत युक्त आचार जगदीश्वर जगत युक्त ईश्वर निर्गत निहि युक्त गत जगज्जन जगत युक्त जन निरंतर निहि युक्त अंतर। तले संधि कौन जानिले ना परस्पर सन्निहित पूर्वपदर शेष वर्ण और परपदर प्रथम वर्णर मिलन को संधि कहुए। संधि केते प्रकार संधि हूँ तीन प्रकार। गोटे हूँ स्वर संधि दुई नंबर हूँ व्यंजन संधि तीन नंबर हूँ विसर्ग संधि। तो आज आम स्वर संधि उपरे पाठ करिबा। स्वर संधि कौन ना स्वर वर्ण सहित स्वर वर्णर मिलन को स्वर संधि कहुए। ऋषि कम्बलासन बसी रवींद्र घर को जाऊँगी। यही दुईटी वाक्य कम्बलासन हूँ गोटे संधि रवींद्र हूँ गोटे संधि। ए कम्बलासन ताको आम संधि विच्छेद कले कौन हम ना कम्बल युक्त आसन। कम्बल हूँ पूर्वपद आसन हूँ परपद। रवींद्र पूर्वपद हूँ रवि परपद हूँ इंद्र। पूर्वपदर शेष वर्ण रही ई बहलम प्लस ई युक्त परपदर प्रथम वर्ण हूँ हर्षई। तेणु ये हर्षई सहित हर्षई मिशिला उभय मिसिकी दीर्घ ये समग्र जो समुदाय पदटी कौन लिखाई ना रवींद्र रवि इंद्र मिसिकी रवींद्र लिखाई समस्त पद जोटा। स्वर संधि कौन ना परस्पर सन्निहित पूर्वपदर शेष स्वरवर्ण सहित परपदर प्रथम स्वरवर्णर मिलन को स्वर संधि कहुए। यहाँ हूँ स्वर संधिर संज्ञा। एक निश्चित रूपे मन रखा पड़ो। स्वर संधिर संज्ञा जानिले तुम्हें निश्चित रूपे सब बुझीपर। एवं देखा स्वर संधिर दीर्घ संधि। देख अ बा आ परे जदि आम अ किंबा आ मिसाऊे ताले उभय मिसिकी आ हुए अर्थात अ सहित आ मिसु बा अ सहित अ मिसु किंबा आ सहित अ मिसु बा आ सहित आ मिसु जे जहाँ सहित मिसिले मिसिकी आ हम तार दीर्घ रूपटा हम तेणु तार ना दीर्घ संधि। सेहीपरि केतक उदाहरण देखा। देवासुर देव युक्त असुर अरे अ मिसिकी आ होइछि। देव अ मिशिला देव युक्त असुर मिसिकी अरे अ मिशिला नाली अक्षर लिखाई देख अरे अ मिशिला मिसिकी आकार है। ये आकार टे पूर्व पदरे दिगला
ଦେବରେ ଆକାର ଦେବା, ଏପଟେ ଅ କଟି ଯାଇଛି, ବାକି ରହିଛି ସୁର, ତ ଦେବା ସୁର ମିଶିଲେ ଦେବା ସୁର ହେଇଯାଉଛି। ସେହିପରି ଆଉ କିଛି ମଧ୍ୟ ଉଦାହରଣ ନେଇପାରିବା। ଶ୍ଵେତ ଯୁକ୍ତ ଅମ୍ବର, ଶ୍ଵେତାମ୍ବର। ନୀଳ ଯୁକ୍ତ ଅଚଳ, ନୀଳାଚଳ। ଗ୍ରାମ ଯୁକ୍ତ ଅଞ୍ଚଳ, ଗ୍ରାମାଞ୍ଚଳ। ଅସ୍ତ ଯୁକ୍ତ ଅଚଳ, ଅସ୍ତାଚଳ। ଏବେ ଦେଖିବା ଅରେ ଆ ମିଶିକି କିପରି ଭାବେ ଆ ହେଉଛି, ତାର ମଧ୍ୟ କେତୋଟି ଉଦାହରଣ ଦେଖିବା। ସିଂହ ଯୁକ୍ତ ଆସନ, ସିଂହରୁ ଆସିବ ଅ, ଏପଟେ ଆସନରୁ ଆସିବ ଆ, ଉଭୟ ଅ ଏବଂ ଆ ମିଶି ଆ ହେବ। ପୂର୍ବ ପଦରେ ଏହି ଆକାରଟି ମିଶିଯିବ, ସେପଟେ ହେଇଯିବ ସିଂହା, ଏପଟେ ରହିଥିବ ସନ, ମିଶିଗଲେ ହେବ ସିଂହାସନ। ଗୁଣ ଯୁକ୍ତ ଆକର, ଗୁଣାକର। ଉଚ୍ଚ ଯୁକ୍ତ ଆସନ, ଉଚ୍ଚାସନ। ସେହିପରି ଆରେ ଯଦି ଆମେ ଅ ମିଶାଉଛେ ସେ ମଧ୍ୟ ମିଶିକି ଆ ହେବ। ଯେପରି ଚିତା ଯୁକ୍ତ ଅନଳ, ଆ ସହିତ ଅ ମିଶିକି ଆ ହୋଇଛି ଚିତାନଳ। ଚିତ୍ ଯୁକ୍ତ ଆ ଯୁକ୍ତ ଅନଳ, ଆରେ ଅ ମିଶିକି ଚିତାନଳ ହୋଇଛି। ଏବେ ଦେଖିବା ଆ ସହିତ ଆ ମିଶିକି କିପରି ତାର ଦୀର୍ଘ ରୂପଟି ହେଉଛି। ବିଦ୍ୟା ଯୁକ୍ତ ଆଳୟ ସମାନ ବିଦ୍ୟାଳୟ। କେମିତି ହେଲା ନା ବିଦ୍ ଯୁକ୍ତ ୟ, ବିଦ୍ୟ ଯୁକ୍ତ ଆ, ତେଣୁ ପୂର୍ବ ପଦର ଶେଷ ସ୍ୱରବର୍ଣ୍ଣ ହେଉଛି ଆ, ପରପଦର ପ୍ରଥମ ସ୍ୱରବର୍ଣ୍ଣ କ'ଣ ନା ଆ, ତେଣୁ ଆ ସହିତ ଆ ମିଶିକି ଉପର ସନ୍ଧି ସୂତ୍ର ଅନୁସାରେ ଆ ହୋଇଛି। ଏହି ଆକାରଟି ପୂର୍ବ ପଦରେ ମିଶିଛି, ବିଦ୍ୟା ହୋଇଛି, ଏପଟେ ଆଳୟରୁ ଆ କଟି ଯାଇଥିଲା, କେବଳ ଲୟ ଥିଲା, ତେଣୁ ବିଦ୍ୟା ଯୁକ୍ତ ଲୟ ସମାନ ବିଦ୍ୟାଳୟ ହୋଇଗଲା। ସୁଧା ଯୁକ୍ତ ଆକର, ସୁଧାକର। ତେଣୁ ଏବେ ଆମେ କ'ଣ ଜାଣିଲେ, ଅ ବା ଆ ପରେ ଅ ବା ଆ ଥିଲେ ଦୁହେଁ ମିଶି ଆ ହୁଅନ୍ତି। ଏହି ଆ କାର ହୋଇ, ଆ କାର ଗୋଟେ ଚିହ୍ନ ହେଇଯିବ, ଏ ଆ କାର ହୋଇ ପୂର୍ବ ବର୍ଣ୍ଣ ସହିତ ସଂଯୁକ୍ତ ହୁଏ, ଏଟା ଆର ମାତ୍ରା ବୋଲି କୁହାଯିବ। ଏବେ ଦେଖିବା ହର୍ଷଇ ବା ଦୀର୍ଘଇ ପରେ ହର୍ଷଇ କିମ୍ବା ଦୀର୍ଘଇ ଆସିଲେ ଉଭୟ ମିଶି ଦୀର୍ଘଇ ହୁଅନ୍ତି। ଉଦାହରଣ ଯତି ଯୁକ୍ତ ଇନ୍ଦ୍ର ସନ୍ ଯତୀନ୍ଦ୍ର। ପୂର୍ବ ପଦରେ ଅଛି ହର୍ଷଇ, ପର ପଦରେ ଅଛି ହର୍ଷଇ, ଉଭୟ ମିଶି ଦୀର୍ଘଇ ହୋଇଛି। ସେହି ଦୀର୍ଘଇଟି ଦୀର୍ଘଇର ମାତ୍ରା ରୂପେ ବ୍ୟବହାର କରାଗଲା, ଯତୀନ୍ଦ୍ର ତର ଦୀର୍ଘଇ ଦିଆଯାଇଛି। ସେହିପରି ଅତି ଯୁକ୍ତ ଇବ, ଅତୀବ। ହର୍ଷଇ ସହିତ ହର୍ଷଇ ମିଶି ଦୀର୍ଘଇ ହେଲା, ଏହି ଦୀର୍ଘଇଟି ଦୀର୍ଘଇ କାର ହୋଇକି ତରେ ମିଶି ଯାଇଛି, ଅତୀବ ହୋଇଛି। ଏବେ ଦେଖିବା ଦୀର୍ଘଇ ସହିତ ଦୀର୍ଘଇ ମିଶିଲେ କିପରି ଦୀର୍ଘଇ ହେଉଛି। ମହି ଯୁକ୍ତ ଈଶ୍ୱର ସମାନ ମହୀଶ୍ୱର। ଅବନି ଯୁକ୍ତ ଈଶ ସମାନ ଅବନିଶ। ଏଟା ଦୀର୍ଘଇ ସହିତ ଦୀର୍ଘଇ ମିଶି ଦୀର୍ଘଇକାର ହୋଇଛି। ଏବେ ଦେଖିବା ହର୍ଷଇ ସହିତ ଦୀର୍ଘଇ ମିଶି କିପରି ଦୀର୍ଘଇ ହେଉଛି। ପରି ଯୁକ୍ତ ଇକ୍ଷା, ପରିରେ ହର୍ଷଇ ଅଛି, ଯୁକ୍ତ ଇକ୍ଷାରେ ଦୀର୍ଘଇ ଆସିଲା, ହର୍ଷଇରେ ଦୀର୍ଘଇ ମିଶି ଉଭୟ ଦୀର୍ଘଇ ହୋଇଛି। ମୁନି ଯୁକ୍ତ ଈଶ୍ୱର ସମାନ ମୁନୀଶ୍ୱର। ଏପଟେ ମଧ୍ୟ ସେ ହର୍ଷଇରେ ହର୍ଷଇ ମିଶି ହର୍ଷଇରେ ଦୀର୍ଘଇ ମିଶି ଦୀର୍ଘଇ ହୋଇଛି। ଏବେ ଦେଖିବା ଦୀର୍ଘଇ ସହିତ ହର୍ଷଇ ମିଶିଲେ କିପରି ଭାବେ ଦୀର୍ଘଇ ହେଉଛି। ମହି ଯୁକ୍ତ ଇନ୍ଦ୍ର ସମାନ ମହୀନ୍ଦ୍ର। ସଚି ଯୁକ୍ତ ଇନ୍ଦ୍ର ସମାନ ସଚିନ୍ଦ୍ର। ମହୀନ୍ଦ୍ର କିପରି ହେଲା ଦେଖ, ହ ହଳମ ଯୁକ୍ତ ଦୀର୍ଘଇ ସମାନ ହି, ଏଠୁ ଦୀର୍ଘଇ ଆଣିଲେ ସେପଟେ ପୂର୍ବ ପଦ ରହିଯିବ କ'ଣ ମ ଆଉ ହ ହଳମ, ଏତିକି ରହିଲା ପୂର୍ବ ପଦରେ। ପର ପଦରେ ରହିବ କ'ଣ ଇନ୍ଦ୍ର, ପୂର୍ବ ପଦରୁ ଦୀର୍ଘଇ ଆସିଛି, ପର ପଦରୁ ହର୍ଷଇ ଆସିଛି, এই দীর্ঘইরে হর্ষই মিশিকি দীর্ঘই ହେବ। এই দীর্ঘইটা দীর্ঘই କାର ହୋଇ ହ ହଳନ୍ଦରେ ମିଶିଯିବ। ମ ହି ପୂର୍ବପଦ ହୋଇଯିବ ମହି, ପରପଦ ଇନ୍ଦ୍ର ମିଶିକି ମହୀନ୍ଦ୍ର ହେଇଛି। ସେହିପରି ମହୀଶ୍ୱର, ଅବନୀଶ ଏସବୁ ଦୀର୍ଘଇରେ ଦୀର୍ଘଇ ମିଶିଛି। ଏବେ ଜାଣିଲେ କ'ଣ, ହର୍ଷଇ ବା ଦୀର୍ଘଇ ପରେ ହର୍ଷଇ ବା ଦୀର୍ଘଇ ଥିଲେ ଦୁହେଁ ମିଶି ଦୀର୍ଘଇ ହୋଇଥାନ୍ତି। ଏହି ଦୀର୍ଘଇଟି ଦୀର୍ଘଇ କାର ରୂପରେ ପୂର୍ବ ବର୍ଣ୍ଣରେ ଯୁକ୍ତ ହୁଏ। ତାପରେ ଦେଖିବା ହର୍ଷଉ ବା ଦୀର୍ଘଉ ପରେ ଯଦି ହର୍ଷଉ ବା ଦୀର୍ଘଉ ଥାଏ ଉଭୟ ମିଶି ଦୀର୍ଘଉ ହୁଅନ୍ତି। ଦେଖ ହର୍ଷଉ ବା ହର୍ଷଉ ସମାନ ଦୀର୍ଘଉ,
किपरि तार उदाहरण देखा सुयुक्त उक्ति सरे हर्ष अच्छी पूर्व पदरे पर पदरे अच्छे हर्ष उभय मिसी सरे दीर्घ होती सुक्ति सुयुक्त उक्ति से सुक्ति साधुयुक्त उद्यम धरे हर्ष अच्छी प्लस पर पदरे हर्ष अच्छी उभय मिसिकी दीर्घ होती सा धरे दीर्घ उद्यम साधुद्यम सेपरी साधुयुक्त उपदेश साधुपदेश एठारे हर्ष सहित हर्ष मिसी दीर्घ होती एबे देखा हर्ष सहित दीर्घ मिसी किपरि दीर्घ होती सिंधुयुक्त उर्मी सिंधुर्मी हर्ष प्लस दीर्घ मिसिकी सिंधुर्मी होती लघुयुक्त उर्मी लघुर्मी ये कौन होती ना पूर्व पदरु हर्ष आसला पर पदरु दीर्घ मिसिला उभय मिसी दीर्घ होती देखा हर्ष व दीर्घ सहित जो देखा दीर्घ सहित हर्ष मिसी किपरि दीर्घ होती बधुयुक्त उक्ति समान बधोक्ति पूर्व पदरे रही ब ध हलम आसो कौन ना दीर्घ एपट आसो हर्ष दीर्घ हर्ष मिसब उभय मिसी दीर्घ होती यही दीर्घटी दीर्घकार हो पूर्व पद ध हलंदर मिसीज एपटे हो बधु पर पदरे वक्ति मिसीगले बधोक्ति भूयुक्त ऊर्ध्व दीर्घ सहित दीर्घ मिसिला भूयुक्त ऊर्ध्व समान भूर्ध्व ए दुईटी जाक दीर्घ सहित दीर्घ मिसी देखा अ सहित इ मिसिकी किपरि ए होता गुण संधि स्वर संधिर गुण संधि कारण गुणी हो जाइए शुभयुक्त इच्छा शुभेच्छा ये कौन आसी ना अ सहित इ मिसिले ए होची ये सूत्र लेखाला उपरे अ बा परे जदि हर्ष बा दीर्घ हुए उभय मिसी ए हुअंती शुभयुक्त इच्छा शुभेच्छा किपर देख शुभ हलम रहा से अ आसी प्लस पर पदर हर्ष आसी पर पदर रही चार लिखाई ये अ सहित हर्ष मिसी उभय ए टी कार हो पूर्व पद भलम मिसी उभय मिसी शुभे पर पद रहा चा मिसिकला शुभेच्छा सेपरी सुरयुक्त इंद्र समान सुरेन्द्र तापर देखा आम अ सहित दीर्घ मिसी किपरि ए होइछि गणयुक्त ईश अ सहित दीर्घ मिसिला समान गणेश और ए मिसिकी ए होइछि एटी ए कार हो पूर्व पद अणरे मिसी जाइछि तो गणे पर पदर हम स गणेश सेपरी देवयुक्त ईश समान देवेश एबे देखा आ सहित हर्ष मिसिकी किपरि ए होइछि महायुक्त इंद्र समान महेन्द्र पूर्व पदरे म आउ ह हलंद पर पदरे इंद्र रुईटी जाक पदरु पूर्व पदर शेष वन आम आनिबा पर पदर प्रथम वन हर्ष आनिबा उभय मिसी आ युक्त इ हेकि ए हेबे एटी ए कार हो हलंदर मिसिब महे पर पदर इंद्र उभय मिसिकी महेन्द्र होइछि यथायुक्त इच्छा यथेच्छा एबे देखा आ सहित दीर्घ मिसी किपरि भावे ए होउछि उदाहरण रमायुक्त ईश समान रमेश पूर्व पदरु आम आ आनिचे आ आनिला परे आ रम हलंद रम युक्त पर पदरु जो ईश रही ईटा को आम आनिबा मिसाइबा बाकी केवल रही ता लवेश एबे आ युक्त इ मिसिबे आर इ मिसिकी ए हेब एटी ए कार हो पूर्व पद जो म हलम थिला से मिसीज बर्तमान म हलम ए मिसिले मे हेब पूर्व पद हो कौन रमे पर पद रही स मिसीगले रमेश सेपरी आ गोटे उदाहरण देखा महायुक्त ईश्वर समान महेश्वर ये मध्य से आ सहित दीर्घ मिसी एगार होइछि महेश्वर तेणु आम जानिले कौन ना अ बा आ परे हर्ष किंबा दीर्घ थे दुहे मिसी ए हुअंती एही ए ध्वनिटी ए कार हो पूर्व वर्ण रे युक्त हुए एबे देखिबा अ बा आ सहित हर्ष बा दीर्घ मिसिले किपरि ओ हेउछि अ युक्त ओ समान ओ उदाहरण लंब युक्त उदर
ଲମ୍ବ ଶବ୍ଦରୁ ଆମେ ଅ ଆଣିବା, ଉଦର ଶବ୍ଦରୁ ଆମେ ଉ ଆଣିବା। ପୂର୍ବ ପଦରେ ରହିଯିବ କ'ଣ? ଲମ୍ବ ହଳମ୍। ପରପଦରେ ରହିଯିବ ଦର। ଏଇ ଅ ସହିତ ଉ ମିଶି ଓ ହେବ ଏବଂ ଏଇ ଓଟି ଓ କାର ହୋଇ ପୂର୍ବ ପଦରେ ମିଶିବ। ଓ ମିଶିଲେ କହିଯିବ ଲମ୍ବୋ, ପରପଦରେ ରହିଯିବ ଦର, ମିଶିଗଲେ ଲମ୍ବୋଦର। ସେହିପରି ପୁରୁଷ ଯୁକ୍ତ ଉତ୍ତମ ସମାନ ପୁରୁଷୋତ୍ତମ। ଅ ସହିତ ଦୀର୍ଘ ମିଶିଲେ ମଧ୍ୟ ଓ ହେବ, ଯଥା ନବ ଯୁକ୍ତ ଉଢ଼ା ସମାନ ନବୋଢ଼ା। କେମିତି ରହିଛି? ବ ନବରୁ ବ ହଳନ୍ଦ ରଖିଛି, ଅ ଆଣିଛି ମିଶାଇବା ପାଇଁ, ଉଢ଼ା ଶବ୍ଦରୁ ଉ ମିଶିଛି, ଅ ଓ ଉ ମିଶି ଓ ହୋଇଛି, ଓଟି ଓ କାର ହୋଇ ବ ହଳଦ ପୂର୍ବ ପଦରେ ମିଶିଗଲା। ଏପଟେ ହେଲା ନବୋ, ପରପଦରେ ହେଲା ଢା, ମିଶିକି ନବୋଢ଼ା ହେଉଛି। ସେହିପରି ଆଉ ଗୋଟେ ଉଦାହରଣ, ଚଳ ଯୁକ୍ତ ଉର୍ମି ସମାନ ଚଳୋର୍ମି। ଏବେ ଦେଖିବା ଆ ସହିତ ହର୍ଷ ମିଶିଲେ କିପରି ଓ ହୋଇଛି। ମହାଯୁକ୍ତ ଉଦ୍ଧତି ସମାନ ମହୋଦଧି। ମ ହ ହଳନ୍ଦ ଯୁକ୍ତ ଆକୁ ହର୍ଷ ସହିତ ମିଶାଯିବ, ପରପଦରେ ରହିଯିବ ଦଧି। ଏଇ ଆ ସହିତ ହର୍ଷ ମିଶିଲେ ଓ ହେବ। ଏଇ ଓଟି ଓ କାର ହୋଇ ପୂର୍ବ ପଦର ଶେଷ ବର୍ଣ୍ଣ ଯେଉଁ ହ ହଳନ୍ଦ ରହିଛି ବର୍ତ୍ତମାନ ବ୍ୟଞ୍ଜନ ବର୍ଣ୍ଣ, ସେଇ ଓଟା ହରେ ମିଶିଯିବ। ବର୍ତ୍ତମାନ ପୂର୍ବ ପଦ ହେଇଯିବ ମହୋ, ପରପଦ ହେବ ଦଧି। ଦୁଇଟାକ ପଦ ମିଶିଗଲେ ମହୋଦଧି। ସେହିପରି ଆଉ ଗୋଟେ ଉଦାହରଣ, ଗଙ୍ଗା ଯୁକ୍ତ ଉଦକ ସମାନ ଗଙ୍ଗୋଦକ। ଏବେ ଦେଖିବା ଆ ସହିତ ଦୀର୍ଘ ମିଶି ଓ ହୋଇଛି, ମହାଯୁକ୍ତ ଉର୍ମି ମହୋର୍ମି। ମ ହ ହଳମ୍ ଯୁକ୍ତ ଆ ସହିତ ଓ ମିଶି ଯେଉଁ ଓ ହେଇଛି, ଏ ଓଟି ପୂର୍ବ ପଦରେ ମିଶିଗଲା ମହୋ, ପରପଦରେ ହେଲା ର୍ମି, ମିଶିକି ହୋଇଛି ମହୋର୍ମି। ଆମେ କ'ଣ ଜାଣିଲେ ସୂତ୍ର? ଅ ବା ଆ ପରେ ଯଦି ହର୍ଷ କିମ୍ବା ଦୀର୍ଘ ଥାଏ ସମାନ ଓ ହୁଅନ୍ତି। ଅ ବା ଆ ପରେ ହର୍ଷ କିମ୍ବା ଦୀର୍ଘ ଥିଲେ ଦୁହେଁ ମିଶି ଓ ହୁଅନ୍ତି। ଏହି ଓ ଧ୍ୱନିଟି ଓ କାର ହୋଇ ପୂର୍ବ ବର୍ଣ୍ଣରେ ଯୁକ୍ତ ହୁଏ। ତାହେଲେ ଆଜି ଆମେ କ'ଣ ଶିଖିଲେ? ନିକଟତମ ବର୍ଣ୍ଣ ଦ୍ୱୟର ମିଳନକୁ ସନ୍ଧି କୁହାଯାଏ। ସନ୍ଧି ହେଉଛି ତିନି ପ୍ରକାରର, ସ୍ୱର ସନ୍ଧି, ବ୍ୟଞ୍ଜନ ସନ୍ଧି ଓ ବିସର୍ଗ ସନ୍ଧି। ସ୍ୱରବର୍ଣ୍ଣ ସହ ସ୍ୱରବର୍ଣ୍ଣର ମିଳନକୁ ସ୍ୱର ସନ୍ଧି କୁହାଯାଏ। ଏହା ସମସ୍ତଙ୍କ ପାଇଁ ଏହା ବହୁତ ଉପଯୋଗୀ। ଯେତେ କମ୍ପିଟେଟିଭ୍ ପରୀକ୍ଷା ଏକ୍ଜାମ୍ ଆସୁ, ବା ନବମ ଶ୍ରେଣୀ ବ୍ୟାକରଣ ହେଉ, ଦଶମ ଶ୍ରେଣୀ ହେଉ, ଅଷ୍ଟମ ଶ୍ରେଣୀ ହେଉ, ଯେକୌଣସି ସନ୍ଧି ପଢ଼ା କଲା ବେଳେ ମଧ୍ୟ ଏହା କାମରେ ଲାଗିବ। ତୁମର ଯେଉଁ ବହିରେ ପଢ଼ାଗଲେ ମଧ୍ୟ ଏ ସନ୍ଧି ପ୍ରକରଣ ସବୁଥିରେ ତୁମର କାମରେ ଲାଗିପାରିବ। ଓ ଡବଲ ଏସ୍ ଓ ଟ୍ରିପଲ ଏସ୍ ଯେମିତିଆ ତୁମେ କମ୍ପିଟେଟିଭ୍ ପରୀକ୍ଷା ଦେଲେ ସବୁଥିରେ ଓଡ଼ିଆ ଗ୍ରାମରର ଏ ସନ୍ଧି ପ୍ରକରଣ ତୁମର କାର୍ଯ୍ୟ ଲାଗିବ। ତେଣୁ ତାକୁ ଭଲ ଭାବେ ଦେଖୁଥିବ। ଆଜି ଆମେ କ'ଣ ଶିଖିଲେ? ଅ ବା ଆ ପରେ ଯଦି ଅ ବା ଆ ମିଶୁଛି, ଉଭୟ ମିଶି ଆ ହେବ। ହର୍ଷଇ ବା ଦୀର୍ଘଇ ପରେ ଯଦି ହର୍ଷଇ ବା ଦୀର୍ଘଇ ମିଶୁଛି, ଉଭୟ ମିଶିକି ଦୀର୍ଘଇ ହେବ। ହର୍ଷ ବା ଦୀର୍ଘ ଉପରେ ହର୍ଷ କିମ୍ବା ଦୀର୍ଘ ମିଶିଲେ ଦୀର୍ଘ ହେବ। এই ତିନୋଟି କ'ଣ ଥିଲା ନା ଦୀର୍ଘ ସନ୍ଧି। ଅ ବା ଆ ପରେ ହର୍ଷଇ କିମ୍ବା ଦୀର୍ଘଇ ମିଶିଲେ ଉଭୟ ମିଶି ଏ ହେବ। ଅ କିମ୍ବା ଆ ପରେ ହର୍ଷ କିମ୍ବା ଦୀର୍ଘ ଥିଲେ ଉଭୟ ମିଶି ଓ ହେବ। ଏହା ହେଉଛି ସ୍ୱର ସନ୍ଧିର ଗୁଣ ସନ୍ଧି। ତୁମ ପାଇଁ କିଛି କାମ ଦିଆଗଲା, ତୁମେ ଏଇଟା ନିଜେ ପ୍ରାକ୍ଟିସ୍ କରିବ। ନିମ୍ନୋକ୍ତ ବର୍ଣ୍ଣ ଗୁଡ଼ିକର ମିଳନରେ କେଉଁ ବର୍ଣ୍ଣ ହେବ, ଯଦି ଯେ ଜାଣିଥିବ ଏଇ 2 ନମ୍ବରଟିକୁ ମୁଁ ଲେଖିଛି, ତୁମର 2 ନମ୍ବର ଦେଇଛି, ତୁମେ ତାକୁ ତାର ଆନ୍ସର କରିକି କମେଣ୍ଟ ସେକ୍ସନରେ ଜଣାଇବ। 2 ନମ୍ବର କ, ଦୀର୍ଘଇ ସହିତ ଯଦି ହର୍ଷ ମିଶିବ ତେବେ କ'ଣ ହେବ? ଅ ସହିତ ହର୍ଷ ମିଶିଲେ କ'ଣ ହୁଏ? ଆ ସହିତ ଦୀର୍ଘଇ ମିଶିଲେ କ'ଣ ହୁଏ? ଘ କୋଶ୍ଚିନ୍ ରହିଛି, ଆ ସହିତ ହର୍ଷ ମିଶିଲେ କ'ଣ ହେବ? କୋଶ୍ଚିନ୍ ରହିଛି, ଆ ସହିତ ଅ ମିଶିଲେ କ'ଣ ହେବ? ଯଦି ଯେଉଁମାନେ ଜାଣିଛ ତାହେଲେ କମେଣ୍ଟ ସେକ୍ସନରେ ମୋତେ ଲେଖିକି କମେଣ୍ଟ ଜଣାନ୍ତୁ। ତ ଆଜି ପାଇଁ ଏତିକି, ଏଇ ଭିଡ଼ିଓଟି ଏତିକି ରହିଲା। ରହୁଛି। ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ।